ຄົນລາວເຜີຍມຸມມອງສຸດຊັອກ ຕ່າງກັບໄທສຸດຂົ້ວ ແຕ່ງຕົວສະອາດດູດີຄືພວກຂີ້ກຽດຄ່ະ. ເລື່ອງນີ້ຕ້ອງບອກວ່າໄມ່ໄດ້ພົບເຫັນກັນບ່ອຍນັກນະຄະ ທີ່ຈະມີຄົນອອກມາພູດກ່ຽວກັບແຟຊັນຂອງປະເທດຕົວເອງໃນແງ່ລົບເມື່ອທຽບກັບປະເທດອື່ນໆ ຍິ່ງເປັນປະເທດເພື່ອນບ້ານທີ່ໃກ້ຄຽງກັນ ເພາະວ່າສ່ວນໃຫຍ່ເນີ້ຍກໍມັກຈະມີວັດທະນະທຳທີ່ຄ້າຍໆກັນ. ແຕ່ເລື່ອງນີ້ຄ່ະ ໜຸ່ມລາວໄດ້ອອກມາເປີດເຜີຍເຖິງຄວາມແຕກຕ່າງລະຫວ່າງໄທກັບລາວ ວ່າຕ່າງກັນທຽບໄດ້ເປັນຟ້າກັບດິນຂະໜາດນັ້ນເລີຍນະຄະ ຄຸນຜູ້ຊົມ. ໂດຍໜຸ່ມລາວຄົນນີ້ຄ່ະ ໄດ້ເປີດເຜີຍວ່າ ໃນປະເທດໄທ ຄົນໄທມີເສລີພາບໃນການທີ່ຈະແຕ່ງກາຍຢ່າງໃດກໍໄດ້ ໂດຍເຂົາໄດ້ຍົກຕົວຢ່າງວ່າ ຄົນໄທຢາກໃສ່ແວ່ນໃສ່ໝວກຍັງໄງກໍໃສ່ໄດ້ ໃສ່ໄປໄຫນກໍໄດ້ ແຕ່ຖ້າເປັນທີ່ລາວນະຄະ ຄົນທີ່ແຕ່ງຕົວທັນສະໄໝຕາມແຟຊັນ ຫຼືວ່າຄົນທີ່ດູສະອາດສະອ້ານ ສຳລັບສາຍຕາຂອງຜູ້ຫຼັກຜູ້ໃຫຍ່ຄົນລາວ ຈະດູເໝືອນຄົນພວກເນີ້ຍປະຫຼາດ ແລະກໍຈະມີຄົນມອງເຍອະມາກມາຍ ແລະກໍຈະຕັດສິນວ່າຄົນກຸ່ມນີ້ເປັນຄົນຂີ້ກຽດ ໄມ່ທຳງານທຳການໄປຊະຢ່າງນັ້ນຄ່ະ. ເລື່ອງນີ້ນະຄະ ອາດຈະເປັນຄວາມອັດອັ້ນຕັນໃຈຂອງໄວລຸ້ນລາວນະ ຈົນໜຸ່ມລາວຄົນນີ້ຕ້ອງອອກມາແຊຄວາມຄິດເຫັນວ່າມັນແຕກຕ່າງກັບຂອງໄທຢ່າງໃດນະຄະ ແລະເຂົາກໍບອກວ່າເຂົາເນີ້ຍໄມ່ໄດ້ພູດແບບເໝົາລວມນະ ເຂົາໝາຍເຖິງແບບວ່າໃນກຸ່ມແຖວບ້ານເຂົາ ກໍເລີຍອັດຄລິບນີ້ມາໃຫ້ໄດ້ຟັງກັນຄ່ະ. ໄປຊົມຄລິບໜຸ່ມລາວຄົນນີ້ກັນສັກໜ້ອຍຄ່ະ. ຂ້ອຍຢາກບອກວ່າສັງຄົມຝັ່ງໄທກັບຝັ່ງລາວຕ່າງກັນປານຟ້າກັບດິນ. ເປັນຫຍັງຈັ່ງເວົ້າວ່າຕ່າງກັນປານຟ້າກັບດິນ? ກໍຄືສັງຄົມຝັ່ງໄທ ບໍ່ວ່າຊິເປັນບ້ານນອກ ຫຼືວ່າໃນເມືອງ ເຮົາແຕ່ງຕົວນີ້ ແຕ່ງໄດ້ເບິດ ບໍ່ວ່າຜູ້ໃດຢາກແຕ່ງຈັ່ງໃດກໍໄດ້ ໃສ່ແວ່ນຕົງແວ່ນຕາ ທັນສະມົງສະໄໝແບບໃດ ໄດ້ເບິດທຸກຢ່າງ ບໍ່ມີຜູ້ໃດເວົ້າໃຫ້ກັນ ບໍ່ມີຜູ້ໃດເອົາເຮົາໄປເວົ້ານິນທາໄປຫົວຂວັນເຮົາ ຂໍແຄ່ມີເງິນໃຊ້ໃນກະເປົາ. ແຕ່ແຕກຕ່າງຈາກສັງຄົມຝັ່ງລາວເດ້ນີ້ ອັນນີ້ຂ້ອຍບໍ່ໄດ້ເໝົາລວມປະເທດລາວໂຕເອງເດີ້ ຂ້ອຍເໝົາລວມສະເພາະໝູ່ບ້ານຂອງຂ້ອຍເທົ່ານັ້ນ. ກໍຄືຍ້ອນຫຍັງ? ແຄ່ແຫຼະເຮົາໃສ່ແວ່ນຕາສີດຳ ຫຼືໃສ່ແວ່ນຕາສີຂາວຍ່າງເຂົ້າໄປໃນໝູ່ບ້ານ ເຂົາຊິເບິ່ງເຮົາຄືໂຕປະຫຼາດ ແລະກໍເອົາເຮົານີ້ໄປເວົ້າ ໄປນິນທາ ໄປຫົວຂວັນ. ຄັນເຮົາແຕ່ງໂຕທັນສະໄໝຕາມແຟຊັນ ຫຼືວ່າເປັນຄົນສະອາດຊະ ເຂົາກໍວ່າເຮົາເປັນເຈົ້າສຳອາງ ເປັນຄົນຂີ້ຄ້ານຈັ່ງຊັ້ນຈັ່ງຊີ້ ເຮັດຫຍັງກໍບໍ່ເປັນດອກ ສະພາບນີ້ເຂົາວ່າ. ມັນກໍເລີຍແຕກຕ່າງກັນແຮງ ສັງຄົມຝັ່ງລາວກັບຝັ່ງໄທ. ເພາະວ່າໝູ່ບ້ານຂ້ອຍຍັງເປັນຫົວບ້ານນອກຄອກນາ ແບບຫົວໂບລານກໍບໍ່ແມ່ນ ຫົວທັນສະໄໝກໍບໍ່ແມ່ນ ກໍຄືບ້ານນອກກໍຄືນອກຄອກເລີຍອະ. ອັນນີ້ເວົ້າແບບຮ້ອຍທັງຮ້ອຍເລີຍ ເວົ້າຈາກໃຈເລີຍ ແລ້ວກໍບໍ່ໄດ້ເໝົາລວມບ້ານໃຜ ເໝົາລວມສະເພາະບ້ານຂ້ອຍເອງອັນນີ້ຮະ. ຄັນເຮົາແຕ່ງໂຕແບບແຕ່ງໂຕດູດີ ທັນສະໄໝແບບສະໄໝໃໝ່ນີ້ ຕຽມເລີຍ ຕຽມເອົາເຮົາໄປເວົ້າ ແລ້ວກໍໄປຫົວຂວັນເຮົາ ຊຸບຊິບນິນທາເຮົາ ເບິ່ງເຮົາຄືໂຕປະຫຼາດ. ທຸກຄົນວ່າແປກບໍ່? ມີຜູ້ໃດເປັນຄືບ້ານຂ້ອຍບໍ່?